ତୋର୍ ଏ କେଁ? ମୁଇଁ ମୋବାଇଲ ଧରିଛେଁ, ନି ଦେଖବାର୍। ଏ, ଥାମ, ଥାମ, 1 ମିନିଟ୍, 1 ମିନିଟ୍, 1 ମିନିଟ୍। ତମେମାନେ ଖେଲୁଥିଲେ ହେବା କେଁ ଭୁକୁଆ ମାନେ? ଆମର୍ ସ୍କୁଲ କେ ନୂଆ ମାଷ୍ଟର ଆସିଛେ କା ଭୁକୁଆ, ପୁରା ପିଟସି ନା କେନୁ କା। ଟାଇମ୍ ହେଲା, ଚାଲ ଯିମୁ ଭାଇ ସ୍କୁଲ। ମକେ ଖୋବ୍ ପିଟସି ରେ, ଜାର୍ସି ପିଲା। ଖୋବ୍ ପିଟସି ମକେ। ପୁରା କୁଡ଼ମାସି ନା। ଜୁ ଚାଲ। ହଁ, ଜୁ ଚାଲ। ଚାଲ, ଚାଲ, ଜୁ। ଜୁ। ହେ ଗା, ସନେ, ଚାଲ ଜୁ ଗା, ଚାଲ ଗାଧି କରି ସ୍କୁଲ ଯିମା, ହେ? ଚାଲ ଜୁ, ଗାଧି କରି ସ୍କୁଲ ଯିମା। ହଁ, ଚାଲ। ଚାଲ। ଜୁ। ଜୁ, ଗାଧି କରି ସ୍କୁଲ ଯିମା, ଚାଲ। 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 ସାଇକେଲ ଅଛେ ବୋ, ନାଇଁ, ନାଇଁ, ନାଇଁ। ଜଲଦି ଗାଧି ଯିମୁ ନା ରେ ଭୁକୁଆ ମାନେ। ହଁ, ଚାଲ ଜୁ। ଏଠି 10 ବାଜଲା ନା ବେ, 10:30 ନେ ଯିବାର ଅଛି ନି। ଚାଲ ଜୁ ବେ ଜଲଦି। ଚାଲ। DJ Soumya. ଆମେ କେବେ ଆସିଛୁ ଗା? ମାରି ମାର। ଆମେ ସ୍କୁଲ ପିଲାମାନେ ହେଲେ ନି ଗାଧବୁ। ଯା ବେ ଅଙ୍ଗନବାଡ଼ି ଯା। ଯା ଅଙ୍ଗନବାଡ଼ି ଯା। ଏ, ବାହାର ବା। ଆମେ ହେଲା କେବେ ଆସିଛୁ ବା? ତୁଇ ଅଙ୍ଗନବାଡ଼ି ଅଟୋ, ଅଙ୍ଗନବାଡ଼ି ବାଟ। ଆମେ ସ୍କୁଲର ପିଲା ବେ। ବାହାର। ଯା ଅଙ୍ଗନବାଡ଼ି ଯା, ଅଣ୍ଡା ଖାଇବୁ ଯା। ସ୍କୁଲର ପିଲା ହେଲା ତୁଇ ନି ଗାଧବୁ। ବୁଝବେ? ଚାଲ ରେ ଚନ୍ଦ୍ର, ଗାଧମା ଚାଲ। ବାବୁ, ମୁଇଁ ଖୋଲଛେଁ। ଚାଲ, ଚାଲ, ଚାଲ। ଚାଲୁନ୍ ଦେଖବ। ସବୁ। ରହ, ରହ, ଇଏ କରିଦିଅ। ହଏ ରେ ଶଲେ, ତମର ପଢ଼ି ପୁଢ଼ା ଯିବାର ମନ ଅଛେ କି ନି ନା? ଯିମୁ ହୋ ଦାଦା। 9:30 ହେଲା ନା ଆରୁ ଇ ଲଗେ ଅଛ ଯେ। ଯିମୁ ହୋ ଦାଦା, ଇଚ୍ଛା ଲାଗଲା ଟିକେ ଗାଧି ଆସିଛୁ। ହେ ହୋ ଦାଦା, ତମେ କେ କହୁଛ ହୋ? ମୋର୍ ବୁଆ ତ ମକେ କେବେ ସ୍କୁଲ ଯିବାର ନି କବାର୍ ନା ହୋ ଦାଦା, ତମେ କେ କହୁଛ ହୋ? ହଏ ରେ ଶଲେ, ତମର ଲାଗି କହୁଛେ, ତମେ ପଢ଼ଲେ ମକେ ଦେବ କେ? ଚାକରି କଲେ ଦେବ କେ? ଶଲେ ରହ, ମାଷ୍ଟର କେ କହୁଛେ। ନି ଫୋନ କରନା ଦାଦା, ଦାଦା ନି ଫୋନ କରନା ଦାଦା। ରହ, ଫୋନ ଟିକେ କର। ଶଲା ଟାୱାର ବି ନି ଆସବାର ହୋ। ଟାୱାର ବି ନି ଆସବାର। ଦାଦା, ହ୍ୟାଲୋ, ହ୍ୟାଲୋ। ଦାଦା, ଦାଦା, ଜୋର କରୁଛି, ଦାଦା, ଦାଦା, ହିନ୍ଦୀ ଆଜ୍ଞା, ଦାଦା। ଦାଦା, ମୁଇଁ କହି ଦଉଛେ, ନୂଆ ମାଷ୍ଟର ଆସିଛେ କି ନି? ପିଟସି ଦାଦା, ହେତିକା ନି ଯିବାର। ଚନ୍ଦ୍ର, ପିଟସି ଦେ। ହଁ, ହଁ, ପଢ଼ି ଯିବ ନେଲେ। ଯାଉଛୁ ଦାଦା। ଯାଉଛୁ ଦାଦା। DJ Soumya. ଏ ପାଠ୍ ପୁଠା ପଢ଼ି ଯାତ କି କେଁ କରତ? ଇ ଲୋକ୍ ନା ଆସିକ ପେନ୍ ନା ପହଞ୍ଚେ କେଁ ଲାଭ ହେବା କି? ପାଠ୍ ପଢ଼ଲେ କେଁ ଲାଭ ହେବା? ଭାତ ଶାଗ ଦଉଛେ ବେଲେ ଯାଏସୁଁ, ନହେଲେ ଆମେ ପାଠ୍ ପଢ଼ି ନି ଯାଏସୁଁ। ଭୋକା ଦେଖା ଜିତେ ଅଛ ଯେ। ଭୋକାଟା ନି ସେ ହୋ। ଆର୍ କେଁ? ପାଠ ପଢ଼ି କେନ୍ ବଡ଼ ଲୋକ ହେଲା ହୋ? କେନ୍ତା ବଡ଼ ଲୋକ ନି ହେବା? ଦୁନିଆ ନା ଲୋକ ପାଗଲ ହେ। ଆମର ଗାଁ ତ ହେତ୍କି କେନ୍ ବଡ଼ ଲୋକ। ଇ ହରି ଯାଇଛି କି? ଇ ଦେଶକେ ଦେଖୁନ୍ ପାଲୁଛେ ଏତ୍କି ଯେ, ତମର ଲାଗି କେତେ ସହଯୋଗ ଅଛେ, କପଡ଼ା, ଲତା, ବହି, ବସ୍ତା, ଦୁନିଆ ଭର ଦଉଛେ। ତମେ ହେଟାକେ ନି ଜାନ କେଁ? ନି ନା ହୋ, ଆମେ ନି ପଢ଼। ଏବେ ବିଦେଶକେ ତମେ ଗଲେ, ଦେଖବ ଲେଖା ହେଇଥିସି, ପଢ଼ି ପଢ଼ିକେ ପଲେଇ ଆସି ପାରବ। ଆରେ ଇଥିନେ ତମେ ମୁରୁଖ ଗଲେ କ୍ୟା କରବ? ସେନ ଢୁରସେ ହବ, ସେନ ଢୁରସେ ହବ, କେନ୍ ଲାଭ ଦେବା କି? ଦାଦା, ଠିକ୍ କଲ, ମତଲବ, କିଏ କବ ଜାନଛ କେଁ? ହଁ। ନୂଆ ମାଷ୍ଟର ଆସିଛି ହୋ, ପିଟସି କି ନି ହୋ? ଯେ ଆମେ ନି ଯିଉ ଜାନଛ। ହେଥିର୍ ଲାଗି ବାବୁ, ତମକେ ପାଠର୍ ଲାଗି ପିଟସି। ତାର୍ ଲାଗି ନି ସେ ବିଚରା ମାଙ୍କଡ଼କେ ମାନେ କି ମାଙ୍କଡ଼ ମନକେ ମାନେ ବନାବାକେ ଆସିଛେ। ସରକାର ଟଙ୍କା ଖୋଜି କ୍ୟାଁ ଲାଗୁନି। ତମକେ, ତମେ ମାନେ ବନବ। ତାର୍ ଲାଗି ନି ସେ। ନୂଆ ମାଷ୍ଟର ମୁଇଁ କହିଦେବି। ହଁ ଦାଦା, କହିଦେବ ବେଲେ ଆମେ ଯିମୁ ନା। ହଁ, ଦାଦା। ମୁଇଁ କହିଦେବି, କିଛି ନି କରେ। ହଁ, ମୁଇଁ କହିଦେବି। ଯାଉଛୁ ନି। ହଁ। ଗାଧି ଆସୁଛୁ ନା ଦାଦା, ଯାଉଛୁ ନା। ହଁ, ଯା। ବସ ବାବୁ। ଆଜ୍ଞା, ବସ, ବସ, ବସ। ମୋର୍ ଠାନ୍ କେଟା ରେ? ବସ ନା ବୋ। ନେ ବୋ, ମକେ ଖାଲି ଠାନେ ଦେଲେ ଯେ। ଆଗେ ଚାଲ ବୋ। ବସ, ବସ। ମାଷ୍ଟର ତ ନି ଆବାର ଦାଦା, ଆମେ ମାନେ ଆସିଗଲୁ ଯେ, କେଁ କରମୁ ଗାଧେ? ମାଷ୍ଟର ଆସୁ। ପଢ଼ମୁ। ମାଷ୍ଟର ଆସୁ। ପୁଡ଼ିଆ ପୁଡ଼ିଆ ଆନିଛୁ ରେ, ଖାଇମୁ ବୋଲୁଥିଲି। ନି ଆନି, ଭୋକା ନି ମିଲବା ନା ଆଜକାଲ, ଭୋକା। ଭାଙ୍ଗ ଧରିଛୁ, ଭାଙ୍ଗ ଧରିଛୁ? ଭାଙ୍ଗ ଛାଡ଼ି ଦେଲି, ଭାଙ୍ଗ ଛାଡ଼ି ଦେଲି। ଛାଡ଼ି ଦେଲି, ସରିଗଲା। ଧର କୁଚ। ମୁଇଁ ନି ଖାନା, ମୁଇଁ ଛାଡ଼ି ଦେଲା। ଏଇ, ଛାଡ଼। ମାଷ୍ଟର ଆସ, ପଢ଼ମୁ। ଏ, ମାଷ୍ଟର ଆସ, ପଢ଼ମୁ। ହଁ। ଚାଲ। ଘର। ଘର ମାନେ ଘର କେନ୍ତା? ଘର। ଗାଈ ମାନେ। 10 ବାଜିଗଲାନ ରେ। ପିଲା ଡୁଲେ ଆସିଥିବେ ନାଇଁ କେନ୍ତା କା? ଏ, ମୁଇଁ ହିନ୍ଦୀ ପଢ଼ି ଯାସି। ଯାସି, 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 ଯାସି। ଯାସି ରେ, ଯାସି, ଯାସି, ଯାସି। କେନ୍ ରେ ତୁଇ ରେ? କେନ୍ ମାନବା ରେ? ତୁଇ ମାନୁ ରେ? କେନ୍ ସେ ମାନୁ? ତୁଇ ମାନୁ ରେ? ଚୁରା, ଚୁରା ହେଇଥିବା। କିଏ ରେ? ଭାଇ, ଇଟା ବାଲ୍ କେନ୍ତା ଧରିଛେ? କାଟି ଦେଇଛୁ କା? ଖରା ମାସ ଲାଗି ଟୋପି ଲଗେଇଛୁ କା? ଆଜକାଲି ଡିଜାଇନ ଆଜ୍ଞା ଏଟା। ଡିଜାଇନ। ଆଜି ସାତ ଖାଲି। ବାସ୍, ଆରେ। ଖାଲି ଷାଠ, ଖାଲି ଡିଜାଇନ ବାଲ୍ ମାନେ ଧରୁଛ। ଡିଜାଇନ ବାଲ୍ ନି ଧରଲେ ଟୁକଲି ମାନେ କେନ୍ତା ପସନ୍ଦ କରବେ ଆଜ୍ଞା ଏମିତି? ପାଠ ପଢୁଛେ, ଏ, ଲାଇନ୍ ମାରି ଅଛି। ହଁ? ଝାଡ଼ା କଲୁ କି ନାଇଁ ବେ? ସ୍କୁଲ ହେଇକରି ବନ୍ଦ ହଉଛି। କାନ୍ ଧର, ଦୁଇ ଥର କାନ୍ ଧର। କାଲି ଝାଡ଼ା ବସି। ବସ୍। ଏଠି ପାହାଡ଼ଟା ହାନା ଯା। ପ୍ରେଜେଣ୍ଟ ପକାମା ଆଜି। ମୁଁ ଆଜି ପହେଲା ଜଏନ୍ କରିଛେଁ, ବୁଝଲ ତ? ମୋର୍ ନାଁ କାଣା ଜାନିଛ? ମାଷ୍ଟର ମହାନ୍ତି। ଯେନ୍ ପିଲା ଖନେ ଦେ ମୂର୍ଖାମି କଲ, ଭୁଲେଇ କରିଦେସି ରେ ବାବୁ। ଆଜ୍ଞା, ଆଜ୍ଞା, ଖୋଲି ବି ତ, ଆଜ୍ଞା। ହଁ, ରୋଲ ନମ୍ବର 1। କେନା ଖାଇଛୁ କି ନା ରେ? ରୁଟି ଆରୁ ତେଲ୍ ତରକାରୀ। କେ ସାର୍ କରସି। ବନ୍ଦ କରି ପାରୁନୁ। ରୋଲ ନମ୍ବର 2, ଚନ୍ଦ୍ର ଗହିର। Yes, sir. ତାର ଆପଣ ତୋର ଧୁନ୍ ବାରି କରସୁ କା ଘରକେ? ଗ୍ୟାଷ୍ଟ୍ରିକ୍ ହେଲା, ଶୋଇ ନି ପାରିବ ନି, ପେଟ୍ ଖରା ଯାଏ। ତୁଇ ଗୋଟେ ଖଣ୍ଡ ପେନ୍ ଦେଲା, ଧୁନ୍ ବାରି ଦିସୁ। କାସେ ପଡ଼ିଗଲୁ ତ? ଆଜ୍ଞା, ବେଲା ମଜା ଆସଲି। ବସ୍। ଧୁନ୍ ବାରି କରୁଛି। ରୋଲ ନମ୍ବର 3, ମିକୁ ଡନସେନା। କେଁ ହେଲା ରେ ଟୁରା, ରାତି ପୁରା ଶୋଇଲୁ? ଶୋଇଲୁ କି ନାଇଁ ରେ ଟୁରା ରାତି? ଆଜ୍ଞା, ଝୁମରା ଲାଗୁଛେ ଆଜ୍ଞା। କାସେ ପଡ଼ିଗଲୁ ଟୁରା? ବସ୍। ଝୁମରଉଛେ ଆଜ୍ଞା। ରୋଲ ନମ୍ବର 4, ଭଜିଆ ବାଗ। Yes, sir. ବାବୁ, ହିରୋ ବାଟ ଦିଶୁ ରେ। କାଁ ଫିଲ୍ମ ଫିଲ୍ମ ସୁଟିଂ କରି ଯାଏସେ କି? କରବି ବୋଲଥିଲି ଆଜ୍ଞା। କାଁଟା କରବୁ? ଫିଲ୍ମ କରବୁ। ବସ୍। ରୋଲ ନମ୍ବର 5, ଗୁଲଗୁଲା ବାଗ। Yes, sir. ବୁଢ଼ା ଦେଖ ବାଲ୍ କେ କେନ୍ତା କଟ୍ କରିଛି। କେ କଟ୍ କରିଛି ଏଟା? ଛତା କଟ୍ ଆଜ୍ଞା। ଛତା କଟ୍। ପାଠ ପଢ଼ା ପିଲା ଇ କଟ୍ କାଟସ? ଖରା କରସି ଆଜ୍ଞା, ନିଜେ ଚିନି ଖରା ନି ପିଏ ଆଜ୍ଞା, ମୁଇଁ ଖୁବ୍। ଯେ ଟୋପି ଗୁଟେ କିନଲେ ନି ହେତା? ଟୋପି ନି ମିଲବାର୍ ନା ଆଜ୍ଞା ଆଜକାଲ୍। କାଁ ନି ମିଲବାର୍? ନି ମିଲବାର୍ ନା ଆଜ୍ଞା, ଆମର ବାଟେ। କାଲକେ ଯିବୁ ଆରେ ସେଲୁନ୍ ନେ କାଟି ହେବୁ। ହେଲେ ଟୁରାକେ ଏନ୍ତେ ମାରି ଦେବି ଯେ ସିଧା ଦିଗପହଣ୍ଡିରେ ପଡ଼ିବୁ। ଆଜ୍ଞା, ପଇସା ନି ପଡ଼ଲା ଆଜ୍ଞା, ଯେନ୍ତି ବି କାଟି ପାରଲା ଆଜ୍ଞା। ଟୁରା ଗୋଟେ ସସੜੇ ସସੜੇ କରିଦେବି, ଯିବ ବସ୍ ନି ମିଲବା। ଆଜ୍ଞା, ମୋରଟା କେନ୍ତା ଅଛି ଦେଖୁନ୍। ଆଜ୍ଞା, ଆଜ୍ଞା, ମୋରଟା କେନ୍ତା ଅଛି? ଆଜ୍ଞା, ମୋରଟା କେନ୍ତା ଅଛି? ବଢ଼ିଆ ସିମ୍ପଲ୍। ରୋଲ ନମ୍ବର 6, ଟେହେକାରୁ ବଛା। କେ ହେଲା ରେ ଟୁରା, ପାଡ଼ ପାଡ଼ୁଛେ, ହେଲା ଉଣ ଖାଲି ପାଡ଼। ଆଜ୍ଞା, ମା ପାଡ଼ ନି ଶିଖିନା ଆଜ୍ଞା। ନାଇଁ ଶିଖ, ସଚି କହୁଥିଲେ ନାଇଁ ଶିଖା। ନା ଲୁଚି ଆଜ୍ଞା ମତେ। ଇନ ପାଡ଼ ମିସ୍ତ୍ରୀ। ଘଟା ଆଜି ପାଡ଼ ତ କରି। ରୋଲ ନମ୍ବର 7, ଉର୍ଦୁମ ବାଗ। Good morning, sir. ଏକ ନମ୍ବର ବାଗ। ପିଲାଟା ଯାହା ଖାଲି ଦିଶୁଛେ। ମାରି ଦେଇଛେ, ଦାଁତ ଦେଖେଇଛେ ମତେ। ଏତି ଦାଁତ ଦିଟା ନେ ଭାଙ୍ଗିଛେ। ଆର୍ ମାରବି ଯେ ସାତଟା ଦାଁତ ଭାଙ୍ଗି ଯାଏ। ଦାଁତ ଦେଖେଇଛେ। ହସ୍। ବସ୍, ବସ୍। ଆଜି କାଣା ପଢ଼ମା ରେ? ଆଜି କେନ ବାବୁ ମାନେ ସାଧାରଣ ଜ୍ଞାନ ପଢ଼ିବା, ଜେନେରାଲ ନଲେଜ, ଜେନେରାଲ ନଲେଜ। ସାଧାରଣ ଜ୍ଞାନ ନାଇଁ ଜାନ କାରେ ପିଲା? ସେ ପଚରା ପଚରି ଆସନ୍ ଟିକେ। ହଁ, ହେନ୍ତା ଟାଇପର ନା। ସାଧାରଣ ଯେନ୍ ମାନେ ସର୍ବସାଧାରଣ ଜାନ। ପଚରଉଛେଁ। ହଁ ବାବୁ, ମିକୁ ଡାନସେନା ଉଠିଲ। ଉଠିଲି। CUTTACK କଣ ହେସି? ଆଜ୍ଞା, ସଟକ। ହଁ? ସଟକ ଆଜ୍ଞା। ହଁ, ଭଲ୍ ଜାନିଛୁ ବାବୁ। ହେଟା ତ ସେପାସିଟି ଆଜ୍ଞା। ସେପାସିଟି। ପୁରା କଟକକେ ସଟକ ବୋଲୁଛୁ, କେପାସିଟିକେ ସେପାସିଟି ବୋଲୁଛୁ ପୁରା। କେନ୍ତି ପାଠ ପଢୁଛୁ? ବସ୍। ବସ୍। ଚନ୍ଦ୍ର, ଉଠ, ଉଠ। अभी ଆଜ୍ଞା, ଆଜ୍ଞା, अभी है। अभी है ତୋର ନା। ମୋର୍ ନା। ତୁଇ କିନି ରେ? ମୋର୍ ନା ଚନ୍ଦ୍ର ଏ, ମୋର୍ ନା। ହଁ, ତୋର ନା ଅଭି, ଉଠ। ବଚନ କେତେ ପ୍ରକାର? ପାଞ୍ଚ ପ୍ରକାର। ହଁ, ଏନ୍ତି ପାଠ ପଢୁଛୁ। ପାଞ୍ଚ ପ୍ରକାର ବଚନ। କେନ୍ ପାଠ ଦିଛେ ବାବୁ ଏଟା? ସାହିତ୍ୟ। ସାହିତ୍ୟ ବହିରେ। ହଁ, ହଁ। ହଁ, କହ ତ କେନ୍ କେନ୍ ବଚନ ଅଛି? ଅମିତାଭ ବଚନ, ଦ୍ୱିତୀୟ ବଚନ, ଏକ ବଚନ, ଦ୍ୱି ବଚନ, ବହୁ ବଚନ। ଏକ ନମ୍ବର କହିଛୁ ରେ ବାବୁ। ସରେ ଘରେ ସସରା ସେ। ଆଚ୍ଛା ବାବୁ, ଚନ୍ଦ୍ର। ସାର୍। ତୁଇ ଗୁଟେ ଉଭୟଚର ପ୍ରାଣୀ, ଉଭୟଚର ପ୍ରାଣୀ ବୋଲି ଜାନସୁ? ଜାନସି ଆଜ୍ଞା। କେନ୍ଟା କହ ତ? ତାର୍ କବି, ସେ ପାଏନ୍ ରେ ବି ଚାଲସି, ମାଏଟ୍ ରେ ବି ଚାଲସି। ହଁ, ସାବାସ୍, ଭଲ୍ ଜାନଲୁ। ତ ସେନ୍ତି ଗୁଟେ ପ୍ରାଣୀର୍ ନାଁ ଗୁଟେ କହେଲୁ। କେଛ। କେଛ। ହଁ, କେଛ। ହଁ, ଠିକ୍ ଅଛି, ସାବାସ୍ ବାବୁ। ଆଚ୍ଛା, ଭଜିଆ, ଉଠ। ତୁଇ ଗୁଟେ କହ ତ, ଉଭୟଚର ପ୍ରାଣୀ ନାଁ ତୁଇ ଗୁଟେ କହ ତ। ଆର୍ ଗୁଟେ କେଛ। ଆର୍ ଗୁଟେ କେଛ। ଆଜ୍ଞା। ମନେ ପାଡୁ। ବସ୍। ଆଜ୍ଞା। ଚିଲିକା ଦେଖିଛୁ ଆଉ? I don't know. English ମାରୁଛୁ। ଇଂଲିଶ। କେତେ ପଢୁଛୁ ନି ରେ? ଇଂଲିଶ ମାରୁଛୁ ବକା। ଚିଲିକା ଦେଖିଛୁ? ନି ଦେଖଲା ଆଜ୍ଞା। କାଣା ଦେଖଲା? ଚିଲିକା ତ ତମର ଗାଁ ନୁ 10 କିଲୋମିଟର ଦୂରେ ଅଛି। ନି ଦେଖଲା। ଯାଇକରି ତ ରୁଆ ଯାଇକରି ଦେଖିକରି ଆଇଲେ ନି ହେତା? ନି ଦେଖଲା। କାନ୍ ଧର ପୁରା, କାନ୍ ଧର। କାଣା କରୁଛୁ ରେ ଏଟା? କାଣା କରୁଛୁ ଏଟା? ଚିଲିକା ଦେଖିଛେ ଆଜ୍ଞା। ତୋକେ ମୁଇଁ ଚିଲିକା ଦିଶବା ବେଲି କାଏଁ? ନେଇ ଯିବାର ବୋଲି ପନିଶମେଣ୍ଟ ଦେଲି ଟିକେ ଏଟା। ଏ ଟେହକାରୁ। ବାବୁ ଟେହକାରୁ। କାଣା ଖାଇଲୁ ବେଟା? ଯା, ଭାଙ୍ଗ ଖୋଇଛୁ। ଏଇ, ବାଡ଼ି ଆଣ ମତେ ତାକେ। କାଲକେ ବାଡ଼ି ବି ଆଣିଥିବ, ହଁ, ଆଜ୍ଞା। ଚୁତ ଲାଲ କରିଦେବି। ପୁରା ସ୍କୁଲ ତ ଭାଙ୍ଗ ଖାଇଯାଇଛୁ। କୋଶ୍ଚିନ୍ ଗୋଟେ କହୁଛେଁ, କହ ତ। ସମୁଦ୍ରର ମଝି କାଣା ଅଛି ରେ? ସମୁଦ୍ର। ମୁଁ। ୱାହ, ଇ ଟୁରା ତ ମକେ ପାଠ ପଢ଼ାବା ନା। ସମୁଦ୍ରର ମଝି ପେନ୍ ଅଛି ରେ ଟୁରା, ମୁଁ ବୋଲସି। ବସ୍। କୁଡୁମ୍, ଉଠ। ଆଜ୍ଞା ସାର୍। କେନ୍ତା, ଭଲ୍ ଅଛ ତ ବାବୁ? ଆଜ୍ଞା। ହଁ। ଲିଙ୍ଗ କେତେ ପ୍ରକାର ବାବୁ? ପାଞ୍ଚ ପ୍ରକାର ଆଜ୍ଞା। ପାଞ୍ଚ ପ୍ରକାର? ହଁ। ଏ, ମୁଇଁ ତ ଏକ, ଦୁଇ, ତିନ୍ ପ୍ରକାର ଶୁନିଥିଲି ହୋ। କହି ଦେଖ ବାବୁ, ତୁଇ ପାଞ୍ଚ ପ୍ରକାର କେନ୍ କେନ୍ ଯେ? ସ୍ତ୍ରୀଲିଙ୍ଗ। ଏକ। ପୁଲିଙ୍ଗ। ଦୁଇ। କ୍ଳୀବଲିଙ୍ଗ। ତିନ୍। ମହାଲିଙ୍ଗ। ଚାର୍। ଶିବଲିଙ୍ଗ। ବାପରେ! ପାର୍ ପଢ଼ି ଦେଖିଛୁ ବାବୁ। ରାମ ହେଲେ। ବାବୁ, ସବୁ ତ କୋଶ୍ଚିନ୍ କହେଲ। ଏଠିରା ଗୁଲଗୁଲା ଖୁବ୍ ଫାଲତୁ ମାରୁଛେ। ତୁରା ଏକ, ଦେଖ, ତ ଚନ୍ଦ୍ର ବଦନକେ ଦେଖା। ସେ କାଲକେ କଡ଼ା କଡ଼ା ବାକ୍ୟ ଚେରଟା ଘୋଷିକେ ନେଇ ଆଲୁ ବେଲେ ତୁରାକେ ଏମିତି ମାରିବି, ସିଧା ଦିଗ ପହଣ୍ଡିରେ ପଡ଼ିବୁ, ବୁଝିଲୁ? ଆଜ୍ଞା। ବୁଝିଗଲି। ଚେରଟା। ହଁ ଆଜ୍ଞା। ଚେରଟା ପହଲା କ୍ଲାସରେ ଏକା ତତେ ପଚରେଇବି, ହେଲା? ହଁ ଆଜ୍ଞା। ଠିକ୍ ଅଛି। ଆଜି, ହଁ, ପିଲେ, ଆଜି ତ ଭଲ୍ ପାଠ ପଢ଼ଲ, ଏନ୍ତା ପାଠ ପଢ଼ବା ପିଲା ମୋର୍ ଜୀବନେ ନାଇଁ ଦେଖିଥି। ଆଜି ପାଇଁ ଛୁଟି, କାଲକେ ପହଲା କ୍ଲାସ ନାଇଁ, ଗୁଲଗୁଲା। ଚେରଟା ଘୋଷି କରି ନେଇ ଆଲୁ ବୋଲେ ତୋର କରିଦେବି ପୁରା ଖୁଲମ ଖୁଲା, ପ୍ୟାଣ୍ଟ ସାର୍ଟ ଖୋଲି ଦେବି ପୁରା। ଯା, ଛୁଟି। ଦାଦି, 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 ମକେ ବାକି ଆର୍ କହି ଦେନି। ବେ, ମକେ ଡିଷ୍ଟର୍ବ ନି କର, ଯା। ହଁ, ଚୁପ୍ ବେ, ତୁଇ ଡିଷ୍ଟର୍ବ ନି କର। ଇଟା ଗୁଟେ ହେଲା ବାକ୍ୟ, ହଁ, ଜେସି ଆପ୍। ନାନୀ, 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 ମକେ ବାକ୍ୟ ଆର୍ କହି ଦେ। ओह, क्या शॉट है! ହଁ, ओह, क्या शॉट है! ଇଟା ହେଲା ଜେସି ମୁଇଁ ଆର୍। ଦିଦି, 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 ମକେ ବାକ୍ୟ ଆର୍ କହି ଦେନି। ନଡ଼ିଆ ତେଲ ଡବା ଛାନା ଆନି ଦେବୁ, ଯା। ହଁ, ନଡ଼ିଆ ତେଲ ଡବା, ହଁ, ଇଟା ଗୁଟେ ବାକ୍ୟ ହେଲା। ହଁ, ଜେସି। ମନ ଲାଗୁଛେ। ଏତେ ମଦ ପିଇବାର ମନ ଲାଗୁଛେ ଆଡ଼େ। ଏ, ବାକ୍ୟ ଆର୍ କହି ଦେନି ଆଡ଼େ, ଏ। ନାଇଁ ହୋ, ଏ ନାଇଁ ଯିବ, କାଲକେ ଯିମା। ଏଜ୍ ନି ହୋ, କାଲକେ ଯିମା। ହଁ, ଏଜ୍ ନି ହୋ, କାଲକେ ଯିମା। ହଁ, ଇଟା ଗୁଟେ ବାକ୍ୟ ହେଲା। ହଁ, ଚାରଟା ବାକ୍ୟ ଯୋଗାଡ଼ କଲି। ଫାର୍ଷ୍ଟ ହେଲା, ଚୁପ୍ ବେ ଟୁରା, ଡିଷ୍ଟର୍ବ ନି କର। ତାପଛେ, ओह, क्या शॉट है! ତାପଛେ, ନଡ଼ିଆ ତେଲ ଡବା। ତାପଛେ, ଏଜ୍ ନି ହୋ, କାଲକେ ଯିମା। ହଁ, ଚାରଟା ୱାର୍ଡ ହେଲା। ଯାଏସି, ସ୍କୁଲ ଯିବା ପଛେ କହେବି ଆଜ୍ଞା ମାନେ। ଏ, ଗୁଡ୍। ମାସ୍କ ପିନ୍ଧିକରି ଆସିଛେ। ଆର୍ ଧୋତି ତୋକେ। ଖୋଲେ ବା, ଧୋତି ବେଲେ କେନେ। ଏ, ତୁଇ ଚନ୍ଦ୍ର, ତୁଇ ଡାକ। ତୋର ଆବାଜ ଖୁବ୍ କେଁ କରୁଛେ। ଶୁଇକେ ଆଜ୍ଞା, ଗୀତା ରହୁ ଆସ, ଶୁଣୁ ଆସ। ଚାଲ ବେ। ଆଜ୍ଞା। କେତେ ହେଲା ରେ? ହେଲା ନା, କେତେ ମିନିଟ୍ ରେ? 5 ମିନିଟ୍ ହେଲା ଆଜ୍ଞା। ବସ, ବସ, ବସ। ବସ ବେ। ଜଲଦି ବସ ବେ। ସେ ପିଲା ଗୁଲଗୁଲା କେନ୍ତା ନି ଦିଶବାର ରେ? ଆଜ୍ଞା, ଆସୁଥିବା, ଏ, ଆମ ସଙ୍ଗେ ସଙ୍ଗେ ନି ତୁ। ବାପରେ, ଏତେ VIP ରେ ହଉଛେ। ଧରା ମୁଇଁ ଅଧା ଘଣ୍ଟା ହେଲା ଇରେ ବଇଛେ ନା, ତୁଇ କେ କରୁଥିଲୁ ରେ? ନାଇଁ ଆଜ୍ଞା, ମୁଇଁ ମାନେ ଶୁନି ବସ୍। ବସ୍। ଆଚ୍ଛା ବାବୁ ଗୁଲଗୁଲା। ଆଜ୍ଞା। କେଁ ବୋଲି କହିଥିଲି, ଘୋଷି କରି ଆଇଛୁ ତ? ହଁ ଆଜ୍ଞା। ଉଠ। ଚୁପ୍ ବେ ଟୁରା, ଡିଷ୍ଟର୍ବ ନି କର। ओह, क्या शॉट है! ମୋ କାଣା ଗେଜଉଛୁ, ଗେଜଉ, କାଣା ଭାବୁଛୁ ବେ ପୁରା? ନଡ଼ିଆ ତେଲ ଡବା। ନଡ଼ିଆ ତେଲ ଡବା ଭାବୁଛୁ। ଚାଲ, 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 ଯିବୁ କି କେନ୍ତା? ଚାଲ। ଏଜ୍ ନି ହୋ, କାଲକେ ଯିମା। ଗେଜଉଛୁ। ବସ୍। ଏଜ୍ ନି ହୋ, କାଲକେ ଯିମା। ବସ୍। ହଁ ଆଜ୍ଞା, ଦେଖନ୍ ଆଜ୍ଞା, ଏନ୍ତି ପିଲାମାନକେ ପାଠ ପଢ଼େଇ ପାରବେ କେଁ କହନ୍ ତ? ଇ ଟୁରାମାନକେ ମା ସରସ୍ୱତୀ ସାତ ସାତ ଥର ଗିଲିକରି ଉଗଲେଇ ଦେଲେ ବି ଇ ଟୁରାମାନକେ ପାଠ ନାଇଁ ଆସେ। ଆର୍ ମୁଇଁ ଟୁରାମାନକେ ନାଇଁ ପାରେ ବୁଆ, ମୁଇଁ କେନ୍ କେନ୍ ବାହେ ଟ୍ରାନ୍ସଫର କରି ପଲାଲେ ହେବା ପଛେ ବୁଆ। ଇ ସର୍ଦା ବେଡ଼ା ଟୁରାମାନେ କିଛି ନି ଜାନନ୍, ସବୁ ଜାନିଛନ୍, କେତେ ଖୁସ୍ ଦେଖ। ଏନ୍ତି ଟୁରାମାନକେ ବୋଲସନ୍ ସର୍ଦା ବେଡ଼ା। ଧର ବେ ଭାଇ, ଇ ଟୁରାମାନେ ତ କିଛି ଜାନତ୍ ନାଇଁ। ସବୁ ଜାନିଛୁ ବଲସନ୍। ହେଥିର୍ ଲାଗି ଇ ଟୁରାମାନକେ ବଲସନ୍ ସର୍ଦା ବେଡ଼ା। ସର୍ଦା ବେଡ଼ା। ସର୍ଦା ବେଡ଼ା ଗୁଡ଼ାକ ମନେ ରଖେ, କାଲକେ ଠାନୁ ତମକେ ଦୁସରା ମାଷ୍ଟର ହେଲେ ଆବା ବୁଆ, ମୁଇଁ ତମକେ ପାଠ ପଢ଼େଇ ନାଇଁ ପାରେ।